ଆଜି ଆମେ ବାଲପଦର ଗାଁନ ଥିଲୁ। ଦେଖୁନ୍, ଏଇଟା ଆମର ଆଜ୍ଞା। ସାର୍, କିଛି ଦୁଇ ପଦ କୁହନ୍ତୁ। ଏକଦମ ଅଲ୍ the best, ମସ୍ତ ହେଲା ଏକଦମ ଦଣ୍ଡ। ଦଣ୍ଡ ଭଲ ହେଲା ତ? ବଢ଼ିଆ। ସାର୍, ଆପଣ କେନ ରହେସନ୍? ମୁଇଁ ମୁମ୍ବାଇରେ ରହୁଛେଁ। ମୁମ୍ବାଇରେ ରହିକିରି ବି ଆଜ୍ଞା ଆମର ଦଣ୍ଡ ଦେଖୁଛନ୍, ବହୁତ ଗୁଟେ ଗର୍ବ, ଗୌରବର କଥା। ଆମର ତ ଓଡ଼ିଆ ଭାଷାର ଆମେ ଦଣ୍ଡ ନାଇଁ ଦେଖମୁ? ଆଜ୍ଞା, ଆଜ୍ଞା। ଆଉ ତାକର ତ ବେଶୀ ଦେଖିଥିଲି ଦୁଇ ତିନି ବାର ତମର ଦୁଇ ଜଣଙ୍କର। ହଁ, ହଁ, ହଁ। ହଁ। ଆଉ ଆଜି ଏକା ମୁଇଁ ସେନୁ ଏକା ଅନଲାଇନରେ ଏକା ଏଟା ସବୁ କରିଥିଲି। ମୋବାଇଲରେ ଦେଖିକରି ଏକା। ଆଉ ମୋର୍ ମା ମାନକୁ ପଚରାମା। ହୋ ଗୋ, କେନ୍ତା ଲାଗଲା ଦଣ୍ଡ? କୁହ ଗୋ। ଆପଣ ମାନଙ୍କୁ ସମସ୍ତଙ୍କୁ। ଆଉ ଏଇଟା ବାଲପଦର ଗାଁନ ଥିଲୁ। ଆର୍ ଯେନ୍ ଆଜ୍ଞା ବିହା ତାଙ୍କର ହେଇଥିଲେ ଆର୍ ବିହା ଉପଲକ୍ଷେ ଡାକିଛନ୍, ସେ ଆଜ୍ଞା ଦୁଇ ପଦ କହେବେ। ସାର୍, ଆମର୍ ଦଣ୍ଡ ଦେଖିକରି କେନ୍ତା ଲାଗଲା? ଆପଣ ତ ଦଣ୍ଡ ଦେଖିକରି ଆମକୁ ବହୁତ ଖୁସି। ଆଉ ତାମାନେ ଟିକେ କହେବେ। ତେଲୁଗୁ କେ? ହଁ, ଚଲବା। ଯାହା ବି ହଉ, ହଁ, ତେଲୁଗୁରେ ପଦେ କହିଦିଅ। చాలా బాగుంది, నెక్స్ట్ ట్రై చేయండి. ଯାହା ବି ହଉ, ଆର୍ ଆଜି ଆମେ ଡାଇରେକ୍ଟ ଯାଉଛୁଁ ପଦମପୁର, ବାଲପଦରରୁ ପଦମପୁର ଗାଁକେ ଯିମୁ। ଆରୁ ହଁ, ଆମର ତାଙ୍କର ବାପା ଦୁଇ ପଦ କହେବେ। ସାର୍, କୁହନ୍ତୁ। ବହୁତ ବଢ଼ିଆ ହେଲା ଆଜ୍ଞା, ମାତ୍ର ଇ ମୌସୁମୀ ଲାଗି ଟିକେ ଲେଟ୍ ହେଲା। ହଏ। ନାଇଁ ହେଲେ ତ ଏକ ନମ୍ବର ଅଛେ। ଆପଣମାନେ ଫେର୍ ବି ଆଉ ଭବିଷ୍ୟତରେ ଆମେ କିଛି କାମ ହେଲେ ଡକେଇ ପାରମା, ଆମକୁ ଫୋନ୍ ନମ୍ବର ଟିକେ ଦେଇଥିବେ। ସିଓର ଆଜ୍ଞା, ସିଓର ସାର୍। ବୌଦ୍ଧରୁ ବି ଡକେଇଥିଲୁ ଆମେ, ବୌଦ୍ଧରୁ ଆସିଥିଲେ। ଆଜ୍ଞା, ଆଜ୍ଞା। ହଁ, ଗୁଟେ ଟଙ୍କା। ଠିକ୍ ଅଛେ, ତମର ୟୁଟ୍ୟୁବ ଚ୍ୟାନେଲ କେ ଛାଡ଼ମି ମୁଇଁ। ଭଲ୍ ଲାଗଲା ତ? ଭଲ୍ ଲାଗଲା। ମୁଇଁ ବି ଛାଡ଼ମି ମୁଇଁ ୟୁଟ୍ୟୁବ ଚ୍ୟାନେଲ କେ। ବହୁତ ଭଲ। ଏଇଟା ମୋର୍ ଶାଶୁ ବୁଢ଼ୀ। ମା, କେନ୍ତା ଲାଗଲା ଗୋ? ବନେ ଲାଗଲା, ବଢ଼ିଆ ଲାଗଲା। ଖୁସି ଲାଗଲା ଗୋ, ତମର ଖୁସି ଲାଗଲା। ଆର୍ କାମେ ଡକାମୁ। ଆସ, ଆସ, ତମେ ଆସ ଟିକେ। ଆସ, ଆସ। ତମକୁ କେନ୍ତା ଲାଗଲା ଦଣ୍ଡ କୁହ? ଭଲ୍ ଲାଗଲା ଯେ। ଆଁ? ଭଲ୍ ଲାଗଲା। ଭଲ୍ ତ? ହଁ, ଏକଦମ ଭଲ୍। ଆମର ମହାନନ୍ଦ ଖାନଦାନ ଏଇଟା ସବୁ ଅଛୁ। ଏଇଟା ଆମର ମହାନନ୍ଦ ଖାନଦାନ ସବେ ଏଇଟା। ଆଉ ଆମର ମହାନନ୍ଦ ଖାନଦାନ ହେ ଶେଷଦେବ ମହାନନ୍ଦ ଆସିଥିଲା। ନାଇଁ କି ଆଜ୍ଞା? ଭାଇ ପ୍ରେମ, ଭାଇ ପ୍ରେମ। ହଁ। ଯାହା ବି ହଉ। ଆଉ ଏଇ ଭିଡିଓ କେ ଅପଲୋଡ କରମି। ତାମାନେ ବିଭାର ଆମେ ମହାନନ୍ଦ। ହେଲା ଆଜି। ନମସ୍କାର ମୋର ଦର୍ଶକ ଦର୍ଶିକା, ମୋର ଫ୍ୟାନ୍ ଫଲୋଇଙ୍ଗସ୍ ଯେତେ ବି ଅଛନ୍, ମୋର ଶେଷଦେବ କୃଷ୍ଣ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲର ସବସ୍କ୍ରାଇବର ଭାଇମାନେ, ଆଉ ମୋର ଫ୍ରେଣ୍ଡ ମାନେ ଶେଷଦେବ ମହାନନ୍ଦ ଫେସବୁକ୍, ଆଉ ଯେତେ ବି ମୋର ଫ୍ୟାନ୍ ଫଲୋଇଙ୍ଗ ଯେତେ ଭାଇମାନେ ଅଛ, ମୋର ବଡ଼ ବଡ଼ ମୋର ଗୁରୁଜନ, ଯେତେ ବି ମା ବୁଆସେନ ଦେବୀକେ ଭଲ୍ ପାଉଥିବାର ଦର୍ଶକ ଦର୍ଶିକା, ମୋର ଛୋଟ ଛୋଟ ସ୍ନେହ ଆଦର ଭାଇ ଭଉଣୀମାନେ, ଆଜି ଆମେ ଥିଲୁ ଗଲା ରାତି ବାଲପଦର ଗାଁନ। ବାଲପଦର ସିଧା ଯାଉଛୁଁ ପଦମପୁର ପାଖେ ଭେରା, ଆଁ? ଭେରିଆ। ପଦମପୁର ପାଖେ ଭେରିଆ ଗାଁକେ ଯାଉଛୁଁ। ଆଜି ଗଲା ରାତି ଥିନୁ ବାଲପଦର ଗାଁନ, ଆର୍ ବାଲପଦର ସିଧା ଭେରିଆକେ ଯାଉଛୁଁ। ଏଟା ପଦମପୁର ପାଖେ, ପୁରା ପଦମପୁରକେ ଲାଗିକିରି ଅଛେ। ଘାସିଲେଟ୍ ପଦମପୁର ଆଜ୍ଞା। ଆର୍ ଆସୁନ୍, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା। ଅଲ୍ ଟିମ୍ ସମସ୍ତେ ବସିଛନ୍। ଆର୍ ଆପଣମାନେ ଦେଖୁନ୍, ମୋର୍ ସବ୍ ଟିମ୍ ଅଛନ୍, ଡ୍ରାଇଭର ଅଛନ୍, ବାଡ଼ି ଅଛେ, ଆଉ କୃଷ୍ଣ ବି ଅଛନ୍, ତାସା ଅଛନ୍, ଦୂତି ଅଛନ୍, ସାଡ଼େ ରାଧା ବି ଅଛନ୍, ସାଡ଼େ ରିଦମ୍ ଷ୍ଟାଫ୍ ବାଲେ ଅଛନ୍, ଆଉର୍ ଆମର୍ ପିଲାମାନେ କିଏ ସିଆଡ଼େ ନାଇଁ ଯିବାର୍ ଆଜ୍ଞା। ଆପଣମାନେ ଭଲ୍ ପାଇବାର୍ ଦେଇଛନ୍, ଆଉ ଯାହା ବି ହଉ ଆପଣମାନଙ୍କର ଭଲ୍ ପାଇବାର୍ ଥାଉ। ଆମେ ଆସୁଛୁଁ, ଆସୁନ୍ ଭେରିଆ ଗାଁକେ।